ကသိန်းသောမင်္ဂလာကိုဖြစ်စေတတ်သောမင်္ဂလာလောက်တံပါဠိကိုရွတ်ဆိုပါမယ်ယံမင်္ဂလံထွာထာတာဟိစိန်တိဟိတုသဒေဝကာသောဌာနံနာတိကိစ္ဆန္တိအတ္ထတိန်သင်္ဆမင်္ဂလံဒေတိတံဒေဝဒေဝေနသဗ္ဗပါပဝိနာသနံသဗ္ဗလောကာဟိတတ္ထာယမင်္ဂလံတံပနာမဟိဧဝမေတုတံဧကံသမယံဘဂဝါသာဝတိယံဝိဟရတိဇေတဝနေအနာထပိန္တိကတအာရမေအထခောအညတရာဒေဝတာအဘိကန္တာယရတ္တိယအဘိကန္တဝနာကေဝလကပံဇေတဝနံဩပါတိတဝါယေနဘဂဝါတိနုပသင်္ကမိဥပသင်္ကမိတဝါဘဂဝန္တံအဘိဝါတိတဝါဧကမအထာတိဧကမန္တံတိတာခောသာဒေဝတာဘဂဝန္တံဂါထာယဣဇ္ဇဘာတိဘဝူဒေဝမနုဿာသမင်္ဂလာနိအစိန်တယုံအာကင်္ဂမာနာတုဌာနာဟိမင်္ဂလမௌတမံအဒေဝနာသဘာလနံပန္တိတာနိသဒေဝနာဘူဇာသဘူဇနေယနံဧတံမင်္ဂလမௌတမံပတိရူပဒေသဝါသောသပုပ္ပေသကတပုံညတာအတ္တကမ္မာပဏိတိသဧတံမင်္ဂလမௌတမံဘာဝုကိစင်္စသိပ္ပံသဝိနယောသသူသိခိတောသူပါတိတာသာယဝါသဧတံမင်္ဂလမௌတမံမဟာတာပိတုဥပဌာနံပုဒ္ဒတာရတသင်္ဃဟောအနာကုလာသကမ္မန္တာဧတံမင်္ဂလမௌတမံဒါနံသဓမ္မစရိယာသညာတကနံသသင်္ဃဟောအနဝုဇ္ဇာနိကမ္မာနိဧတံမင်္ဂလမௌတမံအာရတိဝိရတိပါပမစ္ဆပါနာသသံယမောအပမဒောသဓမ္မိတုဧတံမင်္ဂလမௌတမံဂါရဝောသနိဝါဒောသသံတုဋ္ဌိသကတိညုတာကာလီနာဓမ္မသဝနံဧတံမင်္ဂလမௌတမံကန္တီသသောဝသကတသမနာနံသဒကနံကာလီနာဓမ္မတာကိစ္ဆာဧတံမင်္ဂလမௌတမံတပောသဗျမစရိယံစာရိယသစ္ဆာနဒကနံနိဗ္ဗာန်သစ္စီကိရိယာသဧတံမင်္ဂလမௌတမံဟောဒတာလောကဓမ္မေဟိစိတ်တံယတနာကံပတိအတောကံဝိရဇံခေမံဧတံမင်္ဂလမௌတမံဧတာတိတာနိကတဝနာသဗ္ဗထမပရာဇိတာသဗ္ဗထသူထိသန္တိတံတိသံမင်္ဂလမௌတမံမင်္ဂလာတုတ်တံအာရောင်ချတာယဝရကတုမင်္ဂလာတုတ်တံအန္တရာယဝိသောဒနထာယဝရကတု